ཇུ་ལེ་སློབ་ཕྲུག་ཀུན། ཏེ་ནེ་འདི་ཞག་ང་ཏང་ཨིན་ན་པོ་ལི་ཊི་ཀལ་སའེན་སི་8th U3rd ང་ཏང་Confronting of Marginalization ནི་སྐོར་ལ་ང་ཏང་ཌིས་ཀས་ཅོས་ཨིན་པིན། ཏེ་ནེ་ང་ཏེ་བོ་ཟེར་པིན། ཏེ་ནེ་མར་ཇི་ནལ་ལའིཛ་གྲུབ་ཀུན་ལ་ཇེ་སེ་ང་ཏང་ཤེ་ཌུལ་ཀཱསྚ་ཡོད་འགྲོ་ཤེ་ཌུལ་ཊྲའིབས་ཡོད་འགྲོ་ཏེ་བོ་ནི་ཁ་ལ་མ་ཨེགས་པ་ལོ་ཊེ་ཤན་མང་པོ་ཞིག་ཆ་ནོག་ཟེར་པིན། ཌིས་ཀྲི་མི་ནེ་ཤན་མང་པོ་ཞིག་ཆ་ཀྱག་ཟེར་པིན། ཏེ་ནེ་ཏེ་སྟིང་ནེ་ད་དེ་རིང་ངི་ཊོ་པིག་བོ་Protecting the Rights of Dalits and Adivasis ཧ་ལེ། ཨ་དི་ཝ་སིས་ནང་དཱ་ལིꯠས་ཀུན་ནི་རའིཊ་ཀུན་པྲོ་ཊེག་ཤན་ཅོ་ཅེས་སི་ཕི་ཡ་གོར་མེནཊ་ནི་ཀ་ཙོགས་པོ་ལི་སི་རིགས་ཅོ་ཀྱག། ཡང་པོ་ལི་སི་ད་གོར་མེནཊ་ནི་མ་མང་པོ་ཞིག་ཅོ་ཀྱག། ད་ཏེ་མན་པ་ཡང་ཀ་ཙོགས་ལོ་ཞིག་ཡ་གོར་མེནཊ་ནི་ཅོས་ཏེ་ཡོད་ཀྱག། ཏེ་བོའི་སྐོར་ལ་ང་ཏང་ཌིས་ཀས་ཤན། ཅི་ཟེར་ན་ང་ཏང་ཚང་མ་ཐུགས་རྒྱུས་སུ་དོག་དེ་ཞག་ང་ཏང་ཟེར་པིན། ཌེ་མོ་ཀྲེ་ཊིག་ཀན་ཊྲི་ཞིག་གི་ནང་ང་ང་ཏང་ཚང་མ་ཁེ་ཏེ་ན་ཨིན་ཌི་ཡ་ཁེ་ཏེ་ན་ཌེ་མོ་ཀྲེ་ཊིག་ཀན་ཊྲི་ཞིག་ཨིན་ནོག། ག་ཀན་ཊྲི་ཞིག་གི་ནང་ང་ང་ཏང་ཚང་མ་ལ་རའིཊ་བཏང་སྟེ་ཡོད་ཀྱག། ག་རའིཊས་པོ་ཁེ་ཏེ་ན་ཚང་མའི་ཕི་ཡ་ཨི་ཀོལ་ཨིན་ནོག། ཨིན་ཌི་ཡན་སི་ཊི་ཛན་ཙམ་ཞིག་ཡོད་ན་ཚང་མའི་ཕི་ཡ་ཏེ་རའིཊས་པོ་ཨི་ཀོལ་ཨིན་ནོག། ཉམ་པོ་ང་ཏང་ཏེ་བོའང་ཟེར་པིན་ཕན་ཌ་མེན་ཊལ་རའིཊས་བཏང་སྟེ་ཡོད་ཀྱག། ཕན་ཌ་མེན་ཊལ་རའིཊས་སི་ནང་ང་ཏེ་ནེ་ཡང་སི་པེ་ཤལ་ཡང་རའིཊས་ཤིག་ད་ས་ང་ཏང་ཟེར་པིན་དེ་ཞག་ང་ཏེ་ཌིས་ཀས་ཅོས་པིན། ཨར་ཊི་ཀལ་17 ནི་ནང་ང་ཨན་ཊཆ་བི་ལི་ཊིས་ཁེ་ཏེ་ན་ཨེ་བོ་ལིཤ་ཅོས་ཏེ་ཨིན་ཟེར་ཏེ་ང་ཏེ་ཌིས་ཀས་ཅོས་པིན། ད་དེ་རིང་ཏེ་ནེ་འོ་ཏེ་ཚང་མའི་ནང་ང་ཚིར་ཀ་ཀ་ཟུག་རིག་འགྲུལ་ལ་ནོག། ཏེ་ནེ་རའིཊས་ཀུན་པྲོ་ཊེཀ་ཅོས་སེ་བོ་ཅེས་ས་དཱ་ལིꯠས་ཀུན་ནི་ཁ་ཨེགས་པ་ལོ་ཊེ་ཤན་མི་ཆ་ཅེས་སི་ཕི་ཡ་ཌིས་ཀྲི་མི་ནེ་ཤན་མི་ཆ་ཅེས་སི་ཕི་ཡ་ཀ་ཟུག་རིག་ཅོ་ཀྱག་ཟེར་ན་ཚང་མའི་སང་སྔན་ལ་དག་ས་ངས་ཟེར་ཙོགས་ལ་Protecting the Rights of Dalits and Adivasis ཨི་བོ་ཧ་གོ་སང་སྔན་ལ་ཨི་ཉེ་ཞའི་NCERT བུགས་སི་ནང་ང་སི་ཊོ་རི་ཞིག་བཏང་སེ་འདུག། ཏེ་སི་ཊོ་རི་བོ་ངས་ཉེ་ཞའི་དུན་ལ་ཨེགས་པི་ལེན་ཅོ་ཨིན། ཀ་བོ་རི་ཡལ་ལའིཕ་ཀ་བེས་ཨིན་ནོག། ཤ་ཡད་ཏེ་སི་ཊོ་རི་ཁ་ནེ་ཉེ་ཞ་མ་རིག་རྒྱུས་ཤིན། དཱ་ལིད་ཀུན་ལ་ཙམ་ཞིག་ཨེགས་པ་ལོ་ཊེ་ཤན་ཆ་རག་ཙམ་ཞིག་ཌིས་ཀྲི་མི་ནེ་ཤན་ཆ་རག་མ་རིག་སལ་པོ་གྱུར་ཨིན་སམ་རག། སོང་པ་སང་སི་ཊོ་རི་བོ་ཁེ་ཏེ་ན་དག་ས་ང་ཏང་ཇག་མལ་གུར་ཟེར་ཁན་ནི་ཡུལ་ཞིག་ཡོང་འདུག་པིན། ཏེ་ཡུལ་ལི་ནང་ང་དག་ས་ཏེ་ཡུལ་ལི་ནང་ང་ལོ་ལྔ་བར་ནེ་ཁོང་ནེ་ཏེ་ཁ་རི་ཅུ་ཨལ་ཕེས་ཊི་ཝལ་ཞིག་ཆ་རུག་ཧ་ལེ། ལོ་ལྔ་ནང་ང་འོ་ཏེ་ཡུལ་བི་ནང་ང་ཕེས་ཊི་ཝལ་ཞིག་ཆ་རུག། ཀ་ཕེས་ཊི་ཝལ་བོ་ཁེ་ཏེ་ན་ཏེ་ན་ན་ཡོད་ཁན་ནི་ལོ་ཀལ་ཌའི་ཊིས་ཀུན་ལ་ཁོང་ནེ་ཆོས་ཞུ་ཅེས་སི་ཨ་ཟུག་ཕེས་ཊི་ཝལ་ཞིག་ཆ་རུག། ཡང་ཏེ་བོ་ལ་ཇོའིན་ཅོ་ལ་ལེ་ཏེ་ཨ་ཟུག་ཕེས་ཊི་ཝལ་བི་ནང་ང་པར་ཊི་སི་པེཊ་ཅོ་ལ་ཏག་རི་བན་ཏེ་ན་ཉེ་འཁོར་ར་ཡོད་ཁན་ནི་ཡུལ་20ཞིག་གི་ནང་ང་20ཞིག་གི་པྲིསཊ་མང་པོ་ཞིག་ཏེ་ཕེས་ཊི་ཝལ་བི་ནང་ང་ཇོའིན་ཅོ་ཡོང་འདུག། ཨིན་ནའང་ཕེས་ཊི་ཝལ་བོ་ཏེ་ནེ་ཀ་ཟུག་ཞིག་སི་ཊཱཊ་ཆ་རུག་ཟེར་ན་ཕེས་ཊི་ཝལ་བོ་ཁེ་ཏེ་ན་གོ་མ་གོ་ཟུག་ཆ་སང་སྔན་ལ་ཏེ་ན་དཱ་ལིད་ཀུན་ནེ་ལེ་ཏེ་ན་ཡོད་ཁན་ནི་དཱ་ལིད་སི་མེམ་བར་ཅིག་ཅིག་གི་ཁེ་ཏེ་ན་ཏེ་20ཨ་ཟུག་ཕྱོགས་སོ་སོ་ནེ་ཡོང་ཁན་ནི་ཏེ་པྲིསཊ་ཀུན་ནེ་པུ་ར་རྐང་པ་ཁེ་ཏེ་ན་ཁོང་ལ་ཁྲུ་དགོས་འདུག། ཏེ་ནེ་ཏེ་རྐང་པ་ཁྲུས་སི་སྟིང་ནེ་ཏེ་ཆུ་ལ་ཁེ་ཏེ་ན་ཁོང་རང་གུན་དཱ་ལིད་ཀུན་ཁེ་ཏེ་ན་ཆུ་ཨ་ཞུགས་འདུག་ཧ་ལ། སོང་པ་སང་འོ་ཏེ་ཨ་ཟུག་ཅོ་ཅེས་སི་ད་ཚིར་ཀ་ཁེ་ཏེ་ན་ང་ནི་ལོང་ཊའིམ་ཞིག་ནེ་ཚུ་ཕར་ལ་ཏེ་ན་ཊྲེ་ཌི་ཤན་པོ་ཕོ་ལོ་ཅོ་ནེ་ཡོང་འདུག། སོང་པ་སང་ད་རཏ་ནམ་ཕེ་མི་ལི་ཟེར་ཁན་ཞིག་ཡོང་འདུག། ཁོང་དཱ་ལིད་ཕེ་མི་ལི་ཞིག་ཡོང་འདུག། ཏེ་ཕེ་མི་ལི་བི་ཨ་ཟུག་ཊརན་ཡོང་འདུག། ཅི་ཟེར་ན་ཁོའི་རཏ་ནམ་མི་ཨ་བ་ལེ་སང་ཏེ་ན་ཨ་ཟུག་རི་ཅུ་ཨལ་པྲེག་ཊིས་པོ་ཅོ་རུག། ཡང་ཁོ་ནེ་ཏེ་མེ་མེ་ལེ་ནེ་ཕར་ལ་པྲེག་ཊིས་ཅོན་ཅོན་ཅོན་ཡོངས་པ་སང་ད་ཁེ་ཏེ་ན་རཏ་ནམ་མི་བ་རི་ཁ་ལེབ་འདུག་ཧ་ལེ། སོང་པ་སང་རཏ་ནམ་མི་བ་རི་ཁ་ལེབ་ཟེར་ན་རཏ་ནམ་མང་ཏེ་ན་འོ་ཅོ་ཅེས་ནོག་གི་ཏེ་ཡོང་ཁན་ནི་པྲིསཊ་ཀུན་ནེ་རྐང་པ་ཁྲུ་ཅེས། ཏེ་སྟིང་ནེ་ཏེ་ན་རྐང་པ་ཁྲུ་ཁན་ནི་ཆུ་ལ་ཁོ་རང་ཆུ་ཨ་ཞུགས་ཅེས་ཧ་ལེ། སོང་པ་སང་རཏ་ནམ་ཁེ་ཏེ་ན་ཏེ་ན་ཡུལ་ལི་ནང་ང་ཨ་སྤ་ཤེ་ཨིན་ན་ཡུལ་ལི་ཐ་མ་ཞིག་ཡ་ཁོ་ནི་ཀོ་ལེཇ་ཞིག་གི་ནང་ང་ཨིན་ཇི་ནི་ཡར་ཅོ་ཁན་ཞིག་ཡོང་འདུག། སོང་པ་སང་ཁོའི་ཁེ་ཏེ་ན་སི་ཊྲིག་ལི་ཏེ་ན་ཟེར་ཏོ་ཀི་ང་ཁེ་ཏེ་ན་ཨི་ཕེས་ཊི་ཝལ་ཨི་རི་ཅུ་ཨལ་བི་ཀ་ལ་བི་ལིབ་ཅོ་མེད། ཡང་ཨི་ཨ་ཟུག་པྲེག་ཊིས་པོ་ངས་ཅོ་མེད་ཟེར་ཏེ་ཁོའི་ཨ་པོ་ཞུ་རུག་ཧ་ལེ། ཅི་ཟེར་ན་ཁོའི་ཏེ་བོ་ཟེར་ཏོ་ཀི་ཨི་རི་ཅུ་ཨལ་བོ་ཁེ་ཏེ་ན་ཀ་བོ་ཁེ་ཏེ་ན་ང་ཏང་རྐང་པ་ཁྲུ་ཅེས་ཚིར་ཀ་ན་ཨི་ཚིར་ཀ་བོ་ཁེ་ཏེ་ན་ཨ་པར་ཀཱསྚ་ཀུན་ནེ་ཁེ་ཏེ་ན་ཕོརས་ཕུ་ལི་དཱ་ལིད་ཀུན་ལ་ཅོ་ཅུག་སེ་ནོག་ཟེར་ཏེ་ཧ་ལེ། སོང་པ་སང་ཨི་བོ་ཁེ་ཏེ་ན་ངས་པྲེག་ཊིས་ཅོ་མེད་ཟེར་ཏེ་ཁོའི་ཨ་པོ་ཞུ་རུག། ད་ཏེ་བོ་ཨ་པོ་ཞུ་ཅེས་དང་ཏེ་ཡུལ་ལི་ན་ཨ་པར་ཀཱསྚ་ཀུན་ནེ་ཧ་ལེ་ཨ་པར་ཀཱསྚ་ཀུན་ལ་མ་ཧི་ལིང་ཤོར་འདུག་ཧ་ལེ། ཧྲོ་ཡོང་འདུག་ཧ་ལེ། ཅིག་པ་ད་ཁོང་ཚང་མའི་སང་ང་ལ་ད་ཁོང་ཧེ་རན་ཆ་རུག་ཀི་ཡེ་ཅི་ཕི་ཡ་ཟེར་ཏེ་ནོག་ཧ་ལེ། ཅི་ཕི་ཡ་ཁོའི་ཨ་པོ་ཞུ་སེ་ནོག། ཅི་ཟེར་ན་ངན་ནེ་ཕར་ལ་ཨིན་ན་ཚིར་ཀ་བོ་འགྲུལ་ལིན་ཅི་དང་ཡོང་སེ་ནོག། ཁོའི་ཨ་པོ་ཅི་ཕི་ཡ་ཅོ་སེ་ནོག། ཉིས་པ་ཁོ་ནེ་ཏེ་བོའང་ཟེར་འདུག་ཤ་ཡད་ཁོ་ཁེ་ཏེ་ན་ནི་ཡར་བའི་ཀོ་ལེཇ་ཞིག་ན་ཨིན་ཇི་ནི་ཡར་ཅོ་ཁན་བོའི་ཡ་སེ་ཁོ་ཨེ་ཇུ་ཀེ་ཤན་ཙེག་མ་རིག་ཐོབ་ཅེས་པའི་ཡ་སེ་ཁོའི་ཀམ་པེ་རི་ཛན་ཅོ་སེ་ནོག་ཧ་ཨ་པར་ཀཱསྚ་ནང་ཉམ་པོ་ཏེ་བོའི་ཕི་ཡ་ཁོའི་ཨོ་པན་ཅེ་ལེནཇ་ཅོ་སེ་ནོག་ཟེར་ཁན་བོ་ཁོང་ཨ་ཟུག་ཅོ་རུག་ཡ་ལེ། ཏེ་ནེ་ཏེ་བོའི་ཕི་ཡ་ཁི་ལཱཕ་ཁེ་ཏེ་ན་ཅིག་པ་ད་ཨ་པར་ཀཱསྚ་ཀུན་ནི་ཁེ་ཏེ་ན་ཏེ་བོ་འགྲིག་ག་མི་རུག། ཉིས་པ་ཁེ་ཏེ་ན་ ཏེ་ན་ཡོད་ཁན་ནི་ཁོང་རང་ངི་ན་ཡོད་ཁན་ནི་ཀཱསྟ་ན་ཡོད་ཁན་ཏེ་ན་དཱ་ལིད་ཁ་ཅིག་གང་ཏེ་བོ་ཁྱེར་ཏེ་ན་ཨེག་སེབ་བདེ་མོ་ཞིག་ཅོས་ཏེ་ཁོང་ནི་ཅོ་མི་རུག་ག་ལེ། ཅི་ཟེར་ན་ཏེ་ན་ཡོད་ཁན་ནི་དཱ་ལིད་ཀུན་ཅི་ཕི་ཡ་མ་ཅོ་ནོག་ཟེར་ན་ཏེ་ན་ཡོད་ཁན་ནི་དཱ་ལིད་མང་པོ་ཞིག་ཁྱེར་ཏེ་ན་ཧ་ཡར་ཀཱསྟ་ཏེ་པ་ཝར་ཕུལ་ཀཱསྟ་ཀུན་ནི་ཁ་ལ་ལས་ཅོ་ཆ་རུག་ཌེ་ལི་ཝེ་ཇེས་སི་ཁ་ལ་ལེ། ཌེ་ལི་ཝེ་ཇེས་སི་ཁ་ལ་ལས་ཅོས་སོང་པ་སང་གལ་ཏེ་ཁོ་ནི་ཏེ་བོ་ཨ་གེནསྟ་ཅོས་ཏང་ན་ཁོ་ན་ཏེ་བོ་བསམ་དུག་གི་ཁོ་ནི་གལ་ཏེ་ང་ཞ་ལས་ལ་མ་བོད་ན་ལ་ཏེ་ནེ་ངའི་ཅི་ལོ་ཌེ་ལི་ཝེ་ཇེས་ཀུན་ཁྱེར་ཏེ་ན་མེད་ཁན་ཆ་ཅེས་ནོག། ཕེ་མི་ལི་ལའིཕ་ཀེ་རི་ཨོན་ཅོ་ཉན་ཅེས་མ་ནོག་བསམ་སྟེ་ཁོ་ན་འཇིགས་དུག་པིན། སོང་པ་སང་ཏེ་ཕི་རང་སཔོར་ཊ་ཅོ་མི་རུག་ག་ལེ། ཏེ་ནེ་ད་ཨ་པར་ཀཱསྟ་ཀུན་ནི་པ་ཝར་ཕུལ་ཀཱསྟ་ཀུན་ནི་ཏེ་བོ་བསམ་དུག་གི་རཏྣམ་ལ་ཁྱེར་ཏེ་ན་ཧམ་ཨེག་ས་བག་སི་ཁེང་གེ་ཟེར་དུག་ག་ལེ། སོང་པ་སང་ཁོ་ནི་ཏེ་བོ་ཅོ་རུག་གི་རཏྣམ་ལ་ཁྱེར་ཏེ་ན་ཨོ་སི་ཊྲོ་སའིཛ་ཅོ་རུག་ག་ལེ། ཨོ་སི་ཊྲོ་སའིཛ་མ་ཏླབ་ཨོ་སི་ཊྲོ་སའིཛ་ཅོ་རུག་ག་ལེ། ཨོ་སི་ཊྲོ་སའིཛ་མ་ཏླབ་སིམ་པལ་ལེང་གུ་ཨེཇ་ནང་ང་ཏང་ཏེ་ཟེར་གི་འབྲེལ་མེད་ཁན་ཅོ་ཅེས་ས་ལེ། ཡུལ་ལི་ནང་ང་ཅེས་ཡུལ་ལི་ནང་ང་ང་ཏང་ལེན་དེན་མ་མང་པོ་ཞིག་ཡོད་ནོག། ཏེ་ལེན་དེན་ཨིན་ཨེ་ཝེ་བའི་ཀོཊ་ཅོས་ཏང་ཅེས་ས་ལེ། རཏྣམ་ནང་ཉམ་པོ་ཡུལ་ལི་མི་གུན་ཉམ་པོ་སྤེ་ར་མི་ཏང་ཅེས། ཁོ་ལས་ལ་མི་ཆ་ཅེས། ཁོ་ཉམ་པོ་བའི་ཀོཊ་ཅོས་ཏང་ཅེས། ཏེ་ཙོགས་ཨ་ཟུག་ཁོ་ནི་པ་ལེ་ནིང་ཅིག་ཅོ་རུག། ཡང་ཨ་པར་ཀཱསྟ་པ་ཝར་ཕུལ་ཀཱསྟ་ཀུན་ནི་ཁྱེར་ཏེ་ན་རཏྣམ་ཕེ་མི་ལི་ཁ་ལ་ཨོ་སི་ཊྲོ་སའིཛ་ཅོ་རུག་ག་ལེ། སོང་པ་སང་ཏེ་སྟིང་ནེ་ཞག་ཁ་ཅིག་གི་སྟིང་ནེ་ཕི་ལོག་ནེ་མི་ཁ་ཅིག་ཡོངས་ཏེ་སྟིང་ནེ་ཡོངས་ཏེ་རཏྣམ་མི་ཁང་པ་ཁོ་རང་མེ་ཏུག་ཏང་དུག་ག་ལེ། སོང་པ་སང་ཁོའི་ཁང་པ་མེ་ཏབ་སང་ཁོ་ཁྱེར་ཏེ་ན་ཏེ་ན་ཨ་ཟུག་གི་ནང་ང་ཕོར་ཅུ་ནེཊ་ལི་ཁོ་མ་དར་ནང་ཁོ་ཉིས་ཀ་ཤོར་ཉན་དུག་པིན། ཏེ་ནེ་བིང་སྟེ་ཤོར་ཉན་དུག། ཨིན་ནའང་ཁོའི་ཁང་པ་ཁྱེར་ཏེ་ན་པུ་ར་མེ་དུག་དུག་ག་ལེ། སོང་པ་སང་ཏེ་ནེ་ཁོའི་ལོ་ཀལ་པུ་ལིས་སི་ཊེ་ཤན་ན་ཁྱེར་ཏེ་ན་ཁོའི་ཨ་ཟུག་ཀམ་པི་ལེན་ཕིལ་ཅོ་རུག། ཏེ་ནེ་ཀམ་པི་ལེན་ཏང་སེ་སྟིང་ནེ་ཏེ་ནེ་སྟིང་ནེ་ད་ཏེ་རི་ཅུ་ཨལ་པྲེག་ཊིས་བོ་ཁྱེར་ཏེ་ན་བན་ཆ་རུག་ག་ལེ། རི་ཅུ་ཨལ་པྲེག་ཊིས་བོ་ཁྱེར་ཏེ་ན་ཏེ་ནེ་ཨ་བན་ཆ་རུག། ཅི་ཟེར་ན་ཁོ་ལོ་ཀལ་པུ་ལིས་ལ་ཀམ་པི་ལེན་ཏང་སྟེ་སྟིང་ནེ་ཨ་ཟུག་ཁོ་ཏེ་ཀ་ཇར་ནལ་ལིསྟ་མ་མང་པོ་ཞིག་མ་ཨ་ཕ་མང་པོ་སོང་པ་སང་ཇར་ནལ་ལིསྟ་རང་མ་མང་པོ་ལེབ་དུག། ཏེ་བས་ཡ་སེ་ཏེ་རི་ཅུ་ཨལ་བོ་ཁྱེར་ཏེ་ན་བན་ཆ་རུག། ད་མི་འུ་ནེ་ཏེ་བོའང་ཟེར་དུག་གི་གལ་ཏེ་ང་ཏང་ཨི་ཌའི་ཊིས་ཀུན་ལ་ལོ་ཀལ་ཌའི་ཊིས་ཀུན་ལ་ཨི་རི་ཅུ་ཨལ་བོ་འགྲུལ་མ་བཅུག་པ་གལ་ཏེ་ང་ཏང་ཨི་ཙོགས་ཆ་བཅུག་ན་ང་ཏང་སྐྱེན་ཏང་ནོག་ཟེར་ཅེ་མ་ན་འོ་ཙོགས་ཟེར་དུག་པིན། མ་གར་རཏྣམ་མེ་ཏེ་བོ་ཟེར་དུག་གི་ང་ཏང་ལོ་ཀལ་ཌའི་ཊིས་ཀུན་ནི་ཅང་ཏེ་ཟུག་ཞིག་ཆ་མ་ནོག། ཅི་ཟེར་ན་ང་ཏང་ཨི་པྲེག་ཊིས་ཅོས་སེ་སྟིང་ནེ་ཅེ་སེ་པྲིསྟ་ཀུན་ནི་རྐང་པ་ཁྲུས་ཏེ་ཨི་ཚང་མ་རི་ཅུ་ཨལ་བོ་སྔན་ནེ་ཕར་ལ་ང་ཏང་པྲེག་ཊིས་ཅོས་སེ་སྟིང་ནེ་དག་ས་ཚུགས་པ་ཁྱེར་ཏེ་ན་ང་ཏང་དགོན་པའི་ནང་ང་ཨེན་ཊྲི་ཅོ་བཅུག་ག་མ་ནོག་ཟེར་དུག་ག་ལེ། ཁོ་ན་ཨེན་ཊྲི་མ་ནེ་ཅོ་བཅུག་ག་མི་རུག་པིན། དཱ་ལིད་ཀུན་ལ་ཊེམ་པལ་ལི་ནང་ང་པད་ཨེ་ལའུ་ཅོ་བཅུག་ག་མི་རུག་པིན། སོང་པ་སང་གལ་ཏེ་ང་ཏང་ཊེམ་པལ་ལི་ནང་ང་ང་ཏང་ཨེ་ལའུ་ཅོ་མེད་ན་ཌའི་ཊིས་ཀུན་ནི་ང་ཏི་ཁ་ཨེང་གར་ཅོ་ཅེས་ཀོའི་རི་ཟན་ནེ་བན་ཏ་ཡེ་ཟེར་དུག་ག་ལེ། སོང་པ་སང་ཏེ་ནེ་ཏེ་སྟིང་ནེ་རི་ཅུ་ཨལ་བོ་ད་པྲེག་ཊིས་བན་སོང་མ་གར་པ་ཝར་ཕུལ་ཀཱསྟ་ཀུན་ནི་ཁྱེར་ཏེ་ན་རཏྣམ་ལ་ཨོ་སི་ཊྲོ་སའིཛ་བོ་ཀོན་ཊི་ནིའུ་བོར་ཅེས་ཡ་ཚེ་རཏྣམ་ཁྱེར་ཏེ་ན་ཏེ་ཡུལ་བོ་ཕངས་ཏེ་ཆ་དགོས་དུག་ག་ལེ། སོང་པ་སང་ཨི་སི་ཊོ་རི་བོ་སོང་ཉེ་ཞའི་NCERT་བུག་སི་ནང་ཡོད་ཁན་ནི་སི་ཊོ་རི་ནོག། ཨི་བི་ཁ་ནེ་ཉེ་ཞ་ཧ་གོ་ཏོ་གི་དཱ་ལིད་ཀུན་ལ་ང་ཏང་ཙམ་ཞིག་ཨིལ་ཊྲིཊ་མེནཊ་ཅོ་རག་ག་ལེ། ཊྲིཊ་མེནཊ་ཙམ་ཞིག་སོག་པོ་ཅོ་རག་ག་ལེ། ཏེ་ནེ་ད་ང་ཏང་ཏེ་བོ་ཟེར་གོ་ཝར་མེནཊ་ནི་ཁྱེར་ཏེ་ན་ང་ཏང་པོ་ལི་སི་མ་མང་པོ་ཞིག་ཅོ་ཡོད་ཀྱག་ག་ལེ། པོ་ལི་སི་ད་མང་པོ་ཅོ་ནོག། མ་གར་ད་ཁོ་ནེ་ཏེ་བོའང་ཌི་མཱནཌ་ཅོ་རུག་གི་ང་ཏང་ལོ་ཞིག་ཡང་ཅོ་དགོས་ས་ལེ། སོང་པ་སང་གོ་ཝར་མེནཊ་ནི་ཁྱེར་ཏེ་ན་ཏེ་བོའི་ཁེ་ལ་ད་ལོ་ཞིག་ཅོ་རུག། ཏེ་ཀ་ལོ་བོ་ཁྱེར་ཏེ་ན་ང་ཏང་The Scheduled Caste and the Scheduled Tribes Prevention of Atrocities Act 1989 ཧ་ལེ། ཨི་ཨ་ཟུག་གོ་ལོ་བོ་ཅོ་རུག། ཨི་ལོ་བོའི་བེ་སིས་ཀ་ཅི་ཅོ་སོང་ཟེར་ན། This act was formed in 1989. ཨི་ལོ་བོ་ཁྱེར་ཏེ་ན་1989ནི་ནང་ང་ཕོརམ་ཅོས་ཀྱག། In response to demand made by Dalits and other that the government must take seriously the ill treatment and humiliations Dalit and tribal group face in an everyday sense. སོང་པ་སང་ང་ཏང་གོ་ཝར་མེནཊ་ལ་ཏེ་བོ་ཨ་ཟུག་གོ་ཕོར་སི་ཅོས་ཏེ་ནོག་གི་དཱ་ལིད་ནང་བ་ཀི་ཡང་ང་ཏང་ཊྲའི་བལ་ནང་ཊྲའི་བལ་གུ་རུབ་ཀུན་ནི་ཁ་ཙམ་ཞིག་ཧུ་མི་ལི་ཡེ་ཤན་ཆ་ཐ་ལེ། ཙམ་ཞིག་ཨིལ་ཊྲིཊ་མེནཊ་ཆ་ཐ་ལེ། ཏེ་ཙོགས་ཆ་མི་བཅུག་ཅེས་སི་ཕི་ཡ་ཏེ་བོ་སི་རི་ཡས་ལི་ལེན་ཏེ་གོ་ཝར་མེནཊ་ནི་སི་པེ་ཤལ་ལ་ཀ་ནུན་ཞིག་ཅོ་དགོས་ཟེར་ཏེ་ཁོ་ནི་ཕོར་སི་ཅོ་རུག། སོང་པ་སང་འོ་ཏེ་རི་སི་པོན་སི་ in response of that ཧ་ལེ། ཏེ་ཕི་ཡ་ཁྱེར་ཏེ་ན་འོ་ཨི་ཀ་ནུན་བོ་པཱས་ཅོས་ཏེ་ནོག་ཧ་ལེ། སོང་པ་སང་ད་ཨི་Act of་1989ནི་ཕི་ཡ་ཌི་མཱནཌ་ཅོ་ཅེས་དང་ཨི་ནང་ང་ཁྱེར་ཏེ་ན་ཁོ་ན་པྲོབ་ལེམ་མ་མང་པོ་ཞིག་ཕེས་ཅོ་དགོས་སུག་པིན། ཅི་ཟེར་ན་ ཇེ་སེ་ཧི་ད་ལིད་ཀུན་ནང་ཇེ་སེ་ཤེ་ཌུལ་ཊྲའིབ་ནང་ཏེ་བོ་ནི་ཁེ་ཏེ་ན་རང་ངི་རའིཊ་ཕི་ཡ་ཨེ་སརཊ་ཅོ་ཅེས་དང་ཇེ་སེ་ཨིན་ཌི་ཡ་སའུཐ་ཕྱོགས་ནེ་ཡང་ཨ་ཟུག་གོ་ད་ལིད་གུ་རུབ་ཨི་མརཇ་ཆ་རུག། ཇེ་སེ་དག་ས་རཏ་ན་མེ་ཨ་པོ་ཞུ་བ་ཙོགས་སའུཐ་ནེ་ཡང་ད་ལིད་གུ་རུབ་རིག་རང་ངི་རའིཊ་སི་ཕི་ཡ་ཨེ་སརཊ་ཅོ་རུག་ཧ་ལེ། ཀི་ང་ཞ་ཁེ་ཏེ་ན་ཀ་ཀཱསྚ་སིས་ཊམ་བོ་ཀ་ཀཱསྚ་ཌིའུ་ཊི་ཞིག་ཕོ་ལོ་ཅོ་ཅེས་དང་ཡོངས་སེ་ཨིན་སྔན་ནེ་ཕར་ལ་ད་ལིད་ཀུན་ལ། ཏེ་ཀཱསྚ་ཌིའུ་ཊིས་ཀུན་ཁེ་ཏེ་ན་ང་ཞའི་དེ་རིང་ནེ་ཕར་ལ་ཕོ་ལོ་ཅོ་མེད་ཟེར་ཅེས་དང་ཏེ་ནེ་ཨ་པར་ཀཱསྚ་ནང་ཏེ་ནེ་འོ་ཡ་ད་ལིད་ནང་འི་ཚང་མའི་ཀ་ཟུ་ལུམ་མ་ཧྲན་ཏེ་ཅོ་རུག་ཧ་ལེ། ཝའི་ལེནཊ་མང་པོ་ཆ་རུག། ད་ཏེ་ཆེན་ཅེས་དང་ཏེ་ནེ་ཀྲའིམ་མ་མང་པོ་ཞིག་ཆེན་ཅེས་དང་ཚང་མའི་སང་སྔན་ལ་ད་འི་ཨེཀྚ་ཐྲུ་ཁོང་ནེ་ཀྲའིམ་ཀ་ཟུག་ཀ་ཟུག་ཀྲའིམ་རིག་ཆ་རུག་ཏེ་བོ་ནེ་ལིསྚ་ཅོ་རུག་ཧ་ལེ། ཀྲའིམ་མི་ལིསྚ་ཅོ་རུག། The Act distinguishes several level of crimes ཧ་ལེ། ཀྲའིམས་མ་ལེ་ཝེལ་མང་པོ་ཞིག་གི་ནང་ང་ཁོང་ནེ་ཌིས་ཊིང་གུইཤ་ཅོ་རུག་ཨ་ལག་ཨ་ལག་ཅོ་རུག། It lists mode of humiliations that are both physically horrified and morally reprehensible. འི་ནང་ང་ཏེ་ཙོགས་ཀྲའིམ་གུན་ལིསྚ་ཅོ་རུག། ཀ་གུན་ཁེ་ཏེ་ན་ཅིག་པ་ད་ང་ཏང་ཕི་ཟི་ཀ་ལི་ང་ཏང་ནགས་ས་ན་ཐ་ལེ་ཕི་ཟི་ཀ་ལི་ཀ་ཙོགས་ཀྲའིམ་རིག་ཆ། ཉིས་པ་ཁེ་ཏེ་ན་ང་ཏང་མོ་ར་ལི་ང་ཏང་ཀ་ཙོགས་ཀྲའིམ་རིག་ཆ་ཏེ་བོ་ནེ་ཁེ་ཏེ་ན་པུ་ར་ལིསྚ་ཅོ་རུག། And seek to punish those who force a member of SC, ST to drink or eat any inedible. སོང་པ་སང་ཁོང་ནེ་ཏེ་བོ་ཅོ་རུག་ཀི་ཏེ་མི་གུན་ལ་པ་ནིཤ་མེནཊ་ཅོ་གོས་ཧ་ལེ། ཏེ་མི་གུན་ལ་ས་ཟ་ཏང་གོས། གལ་ཏེ་ཤེ་ཌུལ་ཀཱསྚ་ཡ་ཤེ་ཌུལ་ཊྲའིབ་མན་ཁན་ནི་མི་ཞིག་གི་ཤེ་ཌུལ་ཀཱསྚ་ཡ་ཤེ་ཌུལ་ཊྲའིབ་མི་ཞིག་ག་ཁེ་ཏེ་ན་ཕོརས་ཕུ་ལི་ཁོ་ཌྲིངཀ་ཅོ་ཅོ་ན་ཡ་ལེ། ཀ་བོ་ཁེ་ཏེ་ན་ཨི་ཌི་བལ་མེན་ཡ་ཀ་བོ་ཁེ་ཏེ་ན་ང་ཏང་ཇེ་སེ་ཌྲགས་ཟེར་ཙོགས་ཏེ་ཙོགས་མ་ནེ་ཟ་བར་དས་སི་ཁོ་ཨ་ལེན་ཅུག་ག་ན་ཏེ་བོ་ནེ་ཨ་གེནསྚ་ཁེ་ཏེ་ན་པ་ནིཤ་མེནཊ་ཏང་གོས་ཟེར་ཏེ་ཁོ་ནེ་ལིསྚ་ཅིག་ཅོ་རུག་ཧ་ལེ། ཉིས་པ་ཁེ་ཏེ་ན་ forcefully remove clothes, parades him or her naked with painted face, body or commit any similar act. ཡང་ཀྲའིམ་ཅིག་ཅིག་ཁེ་ཏེ་ན་ཇེ་སེ་ཁོ་ཕོརས་ཕུ་ལི་ཁོའི་ཀློཐས་པུ་ར་གོན་ལག་ཕུད་ཅུག་ག་ན་ཧ་ལེ། ཡ་པ་རེཌ་ཅོ་ཅུག་ག་ན་ཡ་ཁོ་ང་ཏང་གོན་ལག་པད་མ་གོན་ན་ལ་ཁོ་གདོང་ཚང་མའི་ཀ་པེནཊ་ཅོས་ཏེ་ཇེ་སེ་ང་ཏང་ཏེ་ཧྲི་མོག་ཀུ་ཅེས་ནང་ཏེ་ཙོགས་ཡོད་མེད་ལ་ཏེ་ཙོགས་ཚིར་ཀ་རིག་ཅོས་ཏེ་ཁོ་ང་ཏང་ཁོ་ར་ན་ཏེ་ཙོགས་ཀྲའིམ་རིག་ཅོ་ཨ་ན་ཏེ་ཚང་མ་ལང་ཁེ་ཏེ་ན་པ་ནིཤ་མེནཊ་ཅོ་གོས་ཟེར་ཏེ་འོ་ན་ཨེཀྚ་ཐྲུ་ཟེར་དུག་ཧ་ལེ་སོང་པ། ཏེ་ན་ཙོགས་ཡང་ it lists action that dispose Dalits and Adivasi of their major resource or which force them into performing slave labor. ཨིན་ན་ང་ཏང་ཌིས་པོ་སེས་མེ་རོ་ལེ། ཌིས་པོ་སེས་མ་ཏལབ་ཁེ་ཏེ་ན་ཀ་ཨོ་ནར་ཤིབ་མེད་ཁན་ཅོས་ཏང་ཅེས་ཧ་ལེ། ད་ལིད་ཨིན་འགྲོ་ཡ་ང་ཏང་ཤེ་ཌུལ་ཊྲའིབ་ཨིན་འགྲོ་ཡ་ཨ་དི་ཝ་སི་སུ་ཞིག་ཡོད་ནང་ཀ་འོ་ཁེ་ཏེ་ན་ཇེ་སེ་ང་ཏང་དེ་ཞག་ང་ཏང་ཌིས་ཀས་ཅོས་ཟེར་ན་ཨ་དི་ཝ་སིས་ཀུན་ཁེ་ཏེ་ན་མང་ཆེ་ཕོ་རེསྚ་ནང་ང་དུག་ནོག། ཕོ་རེསྚ་ནང་ཉམ་པོ་ཁོང་ནེ་འབྲེལ་མ་མང་པོ་ཡོད་ནོག། ཅི་ཟེར་ན་ཁོང་ནེ་ལའིབ་ལི་ཧུཌ་པུ་ར་ཁེ་ཏེ་ན་ཕོ་རེསྚ་ཀ་ཌི་པེནཌ་དུག་ནོག་ཟེར་སིན། ཏེ་ནེ་ང་ཏང་གོ་མེནཊ་ནི་པོ་ལི་སི་མ་མང་པོ་ཞིག་ཅོས་ཇེ་སེ་སེན་ཅུ་རི་ཟེར་ཙོགས་རི་ཛརབ་ཕོ་རེསྚ་རི་ཛརབ་ཅོ་ཅེས། ཏེ་ན་ཙོགས་ང་ཏང་པེ་པར་མིལ་ཏེ་ན་སེཊ་ཨབ་ཅོ་ཅེས་ཨིན་ཌས་ཊྲི་སེཊ་ཨབ་ཅོ་ཅེས་ཏེ་ཙོགས་མང་པོ་ཅོ་ཅེས་དང་། འོ་ཡི་ཨ་དི་ཝ་སིས་ཀུན་ཁེ་ཏེ་ན་ཁོང་རང་ངི་ལེནཌ་ཨོ་ནར་ཤིབ་བང་མེད་ཁན་ཆ་ཀྱག་ལེ། ཏེ་ནེ་བིང་ཏེ་ཌིས་པི་ལེས་ཅོས་ཏེ་ཀྱག། སོང་པ་སང་འོ་ཏེ་ཙོགས་མི་ཆ་ཅེས་སི་ཕི་ར་ལེ། ཨོ་ནར་ཤིབ་ཁེ་ཏེ་ན་ disposes Dalit or Adivasis ཁོ་ནི་རི་སོར་སེས་ཀ་ནེ་གལ་ཏེ་ཁོ་ནི་ཨོ་ནར་ཤིབ་མེད་ཁན་ཆ་ན་ལེ། ཏེ་ནེ་སུ་ཞིག་གི་ཁེ་ཏེ་ན་ཡ་ཁོང་ནི་ཨོ་ནར་ཤིབ་མེད་ཁན་གྱུར་ཏེ་སེལབ་ལེ་བར་གྱུར་ར་ན་ལེ་སོང་ས། Thus, Act set out to punish anyone who wrongly occupy or cultivate any land or own or allowed it to a member of SC or a ST. ཀ་མི་ཞིག་གི་ཁེ་ཏེ་ན་རོང་ཕུ་ལི་ཁོའི་ SC ཡ་ ST ཡ་མི་ཞིག་གི་ས་ཀྱད་པོ་ཨོ་ཀུ་པའི་ཅོས་ཏེ་ཏེ་བོའི་ཁ་ན་ཁོང་ནི་ཀལ་ཊི་ཝེཊ་ཅོ་ན་ཏེ་ཚང་མ་ལང་ཁེ་ཏེ་ན་པ་ནིཤ་མེནཊ་ཏང་གོས་ཟེར་ཏེ་འི་ཨེཀྚ་པོའི་ནང་ཡོད་ཀྱག་ཧ་ལེ་སོང་ས་ལེ། At another level, the Act recognized that crimes against Dalit and tribal women. ཡང་ལེ་ཝེལ་ཅིག་ཁ་ལ་དག་ས་ང་ཏང་དཱ་ལིད་ནང་ཊྲའི་བལ་ཝུ་མེནས་ཀུན་ནི་ཁ་ལ་བུ་མོ་ཀུན་ནི་ཁ་ལ་ཀ་ཟུག་ཀ་ཟུག་ཨིལ་ཊྲིཊ་མེནཊ་རིག་ཅོ་ཐ་ལེ་མ་ཊྲིཊ་མེནཊ་སོག་པོ་སོག་པོ་ཀ་ཟུག་རིག་ཅོ་ཏེ་ཚང་མའི་ཁི་ལཱཕ་ཨང་ཁེ་ཏེ་ན་འི་ཨེཀྚ་པོ་ཨ་ཟུག་ལ་གུ་ཆ་ཀྱག་ཧ་ལེ་སོང་ས་ལེ། In 1989 Act is important for another reason. Adivasis activists refer to it to defend their right to occupy land that was traditionally theirs. འི་ཨེཀྚ་པོ་ 1989 འི་ཨེཀྚ་པོ་ཁེ་ཏེ་ན་ཡང་ཕྱོགས་ཅིག་ནེ་ཏེ་ཕི་ཡང་ཁག་ཅན་ཨིན་ཀྱག་ཀི་ཨ་དི་ཝ་སིས་ཀུན་ཧ་ལེ་ཨ་དི་ཝ་སིས་ཀུན་ཁེ་ཏེ་ན་ཁོང་ནི་ས་ཀྱད་ཀུན་ཁེ་ཏེ་ན་ཁོང་ན་སྐྱོབས་སེ་བོར་ཅེས་སི་ཕི་ཡ་ཌི་ཕེནཌ་ཅོ་ཅེས་སི་ཕི་ཡང་འི་རའིཊ་འི་ཨེཀྚ་པོ་ཁེ་ཏེ་ན་མ་ཁག་ཅན་ཨིན་ཀྱག། ཅི་ཟེར་ན་ ཁོང་ཁེ་ཏེ་ན་ང་ལ་དག་ས་ང་དང་ཟེར་ཙོགས་ཌིས་པི་ལེས་མ་མང་པོ་སོང་ཀྱག། ཏེ་ཨིན་ཌས་ཊྲི་མ་སེ་ཊ་ཨབ་མང་པོ་ཅོ་ཅེས་སི་ཡ་སེ་ཁོང་ས་ཀྱད་ཕངས་སེ་ཆ་གོས་ཀྱག། ཏེ་ཙོགས་ཀུན་མི་ཆ་ཅེས་སི་ཕི་ཡ་ལེ། ཀ་ས་ཀྱད་པོ་ཁེ་ཏེ་ན་ཁོང་ནི་ངན་ནེ་ཕར་ལ་ཁོང་ནི་ཨིན། ཏེ་ན་ས་ཀྱད་པོ་པྲོ་ཊེཀ་ཅོས་སེ་སྐྱོབ་སེ་བོར་ཅེས་སི་ཕི་ཡ་ཨི་ཨེཀ་པོ་ཁེ་ཏེ་ན་མ་ཨིམ་པོར་ཊེནཊ་ཨིན་ཀྱག་ཡ་ལེ། ཏེ་ན་ཙོགས་activists have asked that those who have forcibly or encroached upon tribal lands should be punished under this law. ཉམ་པོ་ཁོང་ནི་ཏེ་བོ་ཟེར་ཀྱག་གི་གལ་ཏེ་སུ་ཞིག་གི་ཁེ་ཏེ་ན་ཊྲའི་བལ་ལེནཌ་གུན་ན་ལེ་ཨི་ས་ཀྱད་ཀུན་ཁེ་ཏེ་ན་ཀབ་ཟ་ཅོ་ན་ཁོང་ནི་ཨོ་ཀུ་པའི་ཅོ་ན་ཏེ་ནེ་ཏེ་ཁི་ལ་བ་ཨིན་ན་ལོ་བེ་སིས་སི་ཁ་ལ་སི་ཊྲིཀ་ལི་པ་ནིཤ་མེནཊ་ཅོ་གོས་ཟེར་ཏེ་ཁོང་ནི་ཌི་མཱནཌ་ཅོ་ཀྱག་ལེ། སང་པ་སང་ཕྱོགས་གཅིག་ནེ་ང་ཏང་ཏང་ཁེ་ན་ཏེ་ནེ་ཨི་རའིཊས་ཀུན་ཁེ་ཏེ་ན་ལེ་ཨ་དི་ཝ་སིས་ཀུན་ནི་ལ་ཨོ་ནར་ཤིབ་མེད་ཁན་ཆ་ཅེས་ཨི་ཙོགས་རའིཊས་ཀུན་ཁེ་ཏེ་ན་ཝའོ་ལེཊ་སུ་ཅོ་ཀྱག་ཟེར་ན་ཕྱོགས་གཅིག་ནེ་ཁོང་ནི་ཏེ་བོ་ཟེར་ཀྱག་གོ་མེནཊ་ཨིཊ་སེལཕ་ཧ་ལེ་སི་ཊེཊ་གོ་མེནཊ་མ་མང་པོ་ཞིག་ཁེ་ཏེ་ན་ཨི་ཨ་ཟུག་རའིཊ་ཀུན་ཁེ་ཏེ་ན་ཝའོ་ལེཊ་ཅོ་རུག་ཟེར་ཀྱག། ཇེ་སེ་ཁོང་ནི་སེན་ཅུ་རི་མང་པོ་ཌི་ཀི་ལེར་ཅོ་ཅེས། ཏེ་ནེ་ཕོ་རེསཊ་རི་ཛརབ་ཅོས་ཏང་ཅེས། ཏེ་ནེ་ཙོགས་ང་ཏང་པེ་པར་མིལ་ཀུན་ཁེ་ཏེ་ན་ཨིན་ཌས་ཊྲི་ཙོགས་ཀུན་སེ་ཊ་ཨབ་ཅོས་ཏང་ཅེས། ཀ་བོའི་ཡ་སེ་འོ་ཨི་ཨ་དི་ཝ་སིས་ནང་ཁོང་ནི་ཡོད་ཁན་ནི་རི་སོར་སེས་ཀུན་ཁེ་ཏེ་ན་པུ་ར་འོ་ཨི་ནི་ཡུས་ཅོ་ཀྱག། ཉམ་པོ་ཁེ་ཏེ་ན་ཏེ་ནེ་ཁོང་ནི་ཁེ་ཏེ་ན་ཨོ་ནར་ཤིབ་མེད་ཁན་གྱུར་ར་ཀྱག། སོང་པ་སང་འོ་ཙོགས་ཀུན་ཆ་མ་གོས་ཟེར་ཀྱག། གཉིས་པ་གལ་ཏེ་ཏེ་ཙོགས་ཆ་ན་གོ་མེནཊ་ལ་ཁོང་ནི་ཏེ་བོ་ཌི་མཱནཌ་ཅོ་ཀྱག་གི་ हाँ, गवर्नमेंट कोई इंडस्ट्री बना रहा है या कमा रहा है तो ཀ་འུན་ཌིས་པི་ལེས་ཤ་ཏེ་ཇ་ག་ནེ་སོ་ཕིང་ཡ་ཏེ་འུན་ཁེ་ཏེ་ན་པྲོ་པར་ཇ་ག་ཞིག་ཁ་རི་ཧེ་བི་ལི་ཊེཤ་ནང་ཅོ་གོས་ཟེར་ཏེ་ཁོང་ནི་ཌི་མཱནཌ་ཅོ་ཀྱག། ཉམ་པོ་ཀམ་པན་སེཊ་ཇིད་ན་ཀམ་པན་སེཊ་ཧོ་ན་ཅེ་ཏེ་ཧ་ས་བའི་ཁ་ལ་ཀམ་པན་སེཊ་རང་ཐོབ་གོས་ཟེར་ཏེ་ཁོང་ནི་ཨི་ཨེཀ་ཊ་ཐུ་རུ་ཌི་མཱནཌ་ཅོ་ཀྱག་ཧ་ལེ། སོང་པ་སང་ཨི་བི་ཁ་ཉེ་ཞ་ཚང་མ་ཨི་ཧ་གོ་སེ་ཡོད་ཏོ། དེ་རིང་ཊོ་པིག་པོ་Protecting the Rights of Dalits and Adivasis གུ་རེ་བ་རག། གལ་ཏེ་ཉེ་ཞ་ཀོ་ཤན་ཡ་ཡོད་ན་ཡ་ཧ་མ་གོ་ཡོད་ན་ཏེ་ནེ་སི་ཀྲིན་ནི་ཡོག་ཡོད་ཁན་ནི་ནམ་བར་རི་ཁ་ཀོན་ཊེཀ་ཅོ་ཛད་ཡ་མ་ན་ཝཊས་ཨེབ་མེ་སེཇ་ཞུ་ནང་འགྲིག། Thank you.